ሰላምትና ትከበቶ ትረይሞ ቅሩብ እንደገኩም በርናምጅና ተታብዑ ለህሌኩም ሓይሳም መተቀብለት ቴሌቪዝዮን ኤርትርያ እንዳትለይኩ ኣኽባር ቀድም እግልኩም ሰልፌ ለዓባይ ርእሱም። ዮም እባ ገብአ ፍሑሳት 26 መዋጥን ኮሮና ቫይረስ ክም ረክበዮም ተኣከደ። ሓረስቶት ፍርያቶም ኣጊድ እግል ለኣቱ ወልሕፈዞ ውዛረት ሓርስ ትትላከ። ኤርትሪን ስካን ስቶክሆልም ወድዋራ ሰዳይት ማል እግል ሊደው ኣንበተው። ርኢስ ፈረንሳ ማክሮን ምስል ሰለስ ደውለት መንጠቀት ሳሕል ህድግ ወዳ። ቅዋት ጀው ሩስያ ጥያረት ጀሳሰት ብሪጣንያ እንደ ከረየው ክም በልሰዋ ኣትኣመረው። ቻይና፣ ሩስያ ወኣሜሪካ ሓለት ኣፍጋኒስታን እግል ልህዳእ ሕበር ልትፋህማ። ኣርእስት ኣኽባር ታብዑ ጸናሕኩም፣ መዘሄ ዲብ ተፋሲሉ። ዮም እት መራክዝ ክልኩል ወመራክዝ ፍሑስ ኣቃሊም ምግብ ወግብለት እባ ገብአ ፍሑሳት ላቦራቶሪ 26 መዋጥን ኮሮና ቫይረስ ክምሰል ረክበዮም ተኣከደ። እቶም 15 ምን ኣቅሊም ምግብ በህለት ስስ ዲብ መራክዝ ክልኩል፣ ስዕ ህዬ ምን መራክዝ ፍሑስ ሕምብርቲ፣ ጸጸራት፣ ሰምበል፣ ቁሸት፣ ገጀረት፣ ምግብ መዲነት፣ ቪላጆ፣ ሰኒታ ወማይ ነፍሒ፣ 11 ህዬ ዲብ ኣቅሊም ግብለት በህለት ስስ ዲብ ዓዲ ዃላ፣ ክልኦት እት መንደፈራ፣ ኦሮት እት እምነ ሓይሊ ወኦሮት እት እንዳ ገርግስ፣ ኦሮት ህዬ እት ማይ ምነ ክልኩላም ለጸንሐው ቶም። እምበል እሊ፣ ኮሮና እንደ ረክበዮም ከዲብ እስብዳልያት መርዓየት ገብእ እግሎም ለጸንሐው ኣርባዕ ምን ኣቅሊም ግብለት በሐር ቀያሕ፣ ሰለስ ምን ኣቅሊም ምግብ፣ ሰለስ ምን ኣቅሊም ቅብለት በሐር ቀያሕ፣ እብ ዓመት 10 መዋጥኒን እንደ ሓየው ትሳርሐው። እብ ኣሳስ እሊ ዓም ብዝሔላ ኮሮና ቫይረስ ለረክበዮም መዋጥኒን ኣስክ እለ ዮም 70,039 ባጽሕ ሀላ። 6,836 ምን እሎም እንደ ሓየው ለትሳርሐው፣ 84 ለሞተው፣ 155 ኣስክ እለ ሐን መርዓየት ለህለው ቶም። ውዛረት ዓፍየት 12 ኖቬምበር ሰነት 2021። ውዛረት ሐርስ፣ ሐረስቶት ዝላም ኣውል እግል ኢተዓረ እቦም ኣርዶም ኣጊድ እግል ለኣቱ ወእብ ዋጅብ እግል ልሕፈዞ ትላኬት። ለውዛረት ሐርስ እት ኤሪና ለነደአታ ልእከት፣ ናይ ዮም ዓመት ዝላም ከረም ኣስክ ወርሕ ኦክቶበር እግል ትዝለም መስኢት ጋብእ እታ ክምሰል ዐላ እንደ ሐበረት፣ እትሊ ወክድ እሊ ምስል እምባተት ዝላም ኣውል ዲብ ኣውለት ዝላም ዲብ ገሌ ድዋራት ትትረአ ሰበት ህሌት፣ ሐረስቶት መደጋግ እግል ሊደው ወለተአትሐዘ ምስዳር እግል ልንሰኦ ሄነ አትፋቀደት። ውዛረት ሐርስ እንደ አትሌት፣ እላ ትትረአ ለህሌት ዝላም እግል ተአተላሌ ሰበት ቀድር፣ ሐረስቶት ኣርዶም እግል ለኣቱ ወሰኒ እግል ልፋይሉ ሄነ መክረት። እት ደንጎበ ህዬ እብ ሰበብ ባልዒን እግል ትጅረ ለትቀድር መደረት እግል ትትሀወን፣ ኣርድ ሐቆ አታማ ለተአትሐዘ እዳረት እግል ተህሌ ትፋኔት። ኤርትርዪን ስካን ስቶክሆልም ወድዋራ እግል አደቀቦት በራምጃት መዳፈዓት ሰዳይት ማል እግል ሊደው አንበተው። ተቅሪር ብና ተፋሲሉ ሄኔ ምን ዓሻ ዑስማን። ኤርትርዪን ስካን ስቶክሆልም ወድዋራ ሽዌደን እግል መጋብሀት ዐዳዋት ከም ዲመ እግል ኩሉ ዱሉያም እበ ትብል ስቅራት ዲበ ነዘመው እሕትፋላት፣ እግል አደቀቦት በራምጃት መዳፍዐት ሰዳይት ማል እግል ሊደው አንበተው። ለመዋጥኒን እብ ሰበብ መምርሕ መዳፍዐት ገሽለት ኮሮና ቫይረስ ዲብ ወክዱ እግል ሊደው ለኢቀድረው ዒድ ዝክረት 30 ሰነት ሕርየት ኤርትርያ ወ60 ሰነት መትአንባት ግድላ ስላሕ፣ ዲብ ዮም 6 ኖቨምበር እተ ወደው ዒድ ዝያድ 50,000 ክሮነር በርዐው። 30 ሰነት ዒድ ሕርየት ወዝክረት 60 ሰነት መትአንባት ግድላ ስላሕ፣ ዕላመት ግድላ ወመዳፍዐት ክምቶም እንደ ሐበረው ለሙሽተርከት፣ እትላ ስም ወሕሽመት ኤርትርያ ዝያድ ለትወቀለ ዲበ መርሐለት፣ እት ኩሉ መጃላት መዳፍዐቶም እንደ አተረደው ክምሰል ከድሞ እንደ አከደው፣ ለእብ ሰዋልፍ ለትበነው ደማን ወጠን ወሸዐብ ላቶም ቅዋት ድፋዕ ኤርትርያ ክም ለሐምዶ ወለአይዶ ሸርሐው። መስኡል ሽኡን ጃልየት ወሸዐብ አሰይድ ሲራክ ባህልቢ ዲበ አስመዐ ከሊመት፣ መዋጥኒን ዲበ ሐልፈት ሰነት ወሰር ምን ቃብል ዲበ ሰርገለው በራምጃት ወጠን ናይ ግድለ ደሚሮም ለለርእ ክምቱ እንደ ሐበራ፣ መሃም መጋብሀት ክም መርሐለት ላዝመት እግል ትሰርገል ወዱ ለህለው ወራታት ሐመዳ። መስኡል ቃድያት ተንፊዝየት ሰፋረት ኤረትርያ ዲብ እስካንድናቭያ አሰይድ ዮናስ ማና ወመስኡል ሽኡን ቁንስልየት አሰይድ ኢስያስ ገብራይ እብ ጀህቶም፣ ለዒድ ለነዘመው ጀሃት ሐቆ ሐመደው፣ ሒለት መዳፍዐት ላቱ ፋዜዕ ወትሩድ መትነዛም እግል ልደቀብ በትወቀለት እግል ልትከደም አትፋቀደው። እተ መናሰበት ምን ስካን ስቶክሆልም አሰይድ መድሃነ ተክሌ 10,000 ክሮነር፣ ምን ስካን ዩቶበሪ አሰይደ ከዲጃ አሕመድ ወምን ስካን ስቶክሆልም አሰይድ ተመስገን መኮነን ክል ምኖም ከ5,000 ክሮነር፣ ብዕዳም ህዬ ዝያድ 30,000 ክሮነር፣ እብ ዓመት ዝያድ 50,000 ክሮነር እግል ድፋዕ ወጠን እተ ዶሎም በርዐው ወገለድ ባይአ። ላምን ስቶክሆልም፣ ኦፕሰላ፣ ዩቶበሪ፣ ኢስክሊስቱና፣ አርቦጋ ወኖርቤሪ እተ ክምሰልሁማ ምን ኖርወይ ለመጸው ኤሪትርይን ለሻረከው ዲብ ዒድ እብ ናይ ዓዳት ወፈን በራምጃት ጋምል ዐላ። ምፍወድየት ዓዳት ወርያደት ብሑስ ወድራሳት ዕልም አሳር ለከስስ ተእሂል ምን አቅሳም ወአፍርዓት አቃሊም እግል ለመጸው 35 አንፋራ ተእሂል ታይብ ህሌት። እሊ ዲብ ዮም 10 ኖቬምበር ለአንበተ 10 አምዕል ለለአተላለ ተእሂል ምን ኢጣልያ እበ መጸው ሰብ መቅደረት ልትሀየብ ለህላቱ። እት መክሰቲ ለተእሂል ምፈወድ ዓዳት ወርያደት ሰፊር ዘመደ ተክለ ዲብ አስመዐያ ከሊመት፣ ለበራምጅ እብ ደረጀት ወጠን ለገብእ አሽቃል ብሑስ ዕልም አሳር ለወቅል ክምሰልቱ እንዴ ሐበራ፣ ለደርሰው እብ ሕስር ዛይድ ክምሰል ታብዕው ሄነ አከዳ። እት ምፈወድየት ዓዳት ወርያደት መስኡል ፈርዕ ብሑስ ዕልም አሳር ዶክተር ጸጋይ መዲን ወለተእሂል ምና ለሀይቦ ለህለው ሰብ መቅደረት ፕሮፌሰር ሴሪና ማሳ እብ ጀህቶም፣ ለበራምጅ አሳሲ እብ ፍዕል ለልትረአ መባድእ ሕፍዘት አሳር ባጽሑ ለሀለ አምር ብስር ሕፍዘት ወዶር መጅተማዕ ለረከዘ ክምሰልቱ ሸርሐው። ለተእሂል አተላላይ ናይላ እብ መሽሩዕ አዱሊስ ለልትሰሜ በራምጃት ሕፍዘት ወብሑስ አሳር ለከስስ ቱ። ሓይሳም መተቅብለትና ሐቆ እላ መትዓደይት ሄኒ አኽባር ካርጅ። ርኢስ ፈረንሳ ኢማኑኤል ማክሮን ዲብ ቀድየት አምን መንጠቀት ምውዳቅ ጸሓይ አፍሪቃ ለረከዘ ህድግ ዮም 12 ኖቬምበር ምስል ሜርሓት ሰለስ ደውለት መንጠቀት ሳሕል ወደ። ብአሳስ ለሐብሬ ሜርሓት ቡርኪና ፋሶ፣ ኒጀር ወጫድ እት መዲነት ፓሪስ ምስል ርኢስ ማክሮን ክም ሀድገውመ ትሸርሐ። ምናታ ዲበ ህድግ እብ ሰበት ለትበጸሐት መፋህመት ለተሄበት ሐብሬ አለቡኒ። ፈረንሳ ብዝሔላ ዲብ መንጠቀት ሳሕል እት ፍርርቱ ለህሌት ዴሽ እብ ሰር እግል ተአንቅሱ አመት ክም ህሌቱ ለልትአመር። ፈረንሳ እግል አድመኖት አምን እባ ልብል ሀደፍ ምን ሰነት 2012 ዲብ መንጠቀት ሳሕል መትአታታይ ዐስከሪ ትወደ ክምሰል ህሌት፣ ምናታ ለአምጽአተ ፋኢደት ክምሰል አለቡ ምን ቅሩብ ለደልዋ መተቅብለት ሸርሖ። ብዝሓት ምን አንፋራ እብ ህጁማት እርሃብ ለከስረት ፈረንሳ፣ ሰብ ሽርከታ ዴሸን እግል ልንደአ እንዴ ትላኬት እግል ተአንስሕብ ክምሰልቱ ዲብ ሸርሕ ጸንሐት። ቅዋት ጀው ሩስያ ማለ 11 ኖቬምበር ዲብ ጀው ዐዱ ክም ቀርበት ለሸርሐያ ጥያረት ጀሳሰት ብሪጣንያ እንዴ ከረያ ክም በልሰያ አትአመረ። ለናይ ከርዕ ምስዳር ደማን ለባ ክም ዐለት ለሐበረት ኔቶ ዲብ ባካት ለሀለ ሐረካት ትሉሉይ ናክረት ህሌት። እብ ሰበብ ለዛሂራት ኢመፋሀማት ሩስያ ወለሕልፍ ዲባ ትትኬለም መጽእ ለህሌት ተጠውራቱ ምን ቅሩብ ታብዖ ለህለው ጀህት ሄኒ ሸርሖ። እብ አሜሪካ ለልትመረሕ ሕልፍ ቅብለት አትላንቲክ በህለት ኔቶ፣ ሩስያ ወሰብ ሽርከታ ዲብ ከርዶን እግል ለአቱ ዲብ ምፍጋር ጸሓይ ኤውሮጳ ወራታት ዐስከሪ ወዱ ክምሰል ህለው መሐልሊን ዐስከርየት ለሐብሮ። ቻይና፣ ሩስያ ወአሜሪካ አምን እጅትማዕየት ወእቅትሳድ አፍጋኒስታን እግል ለሃድአ ሕበር እግል ልሽቀያ ትፋሀመያ። ለእትፋቅየት ወካይል ሰለስ ለደውለት ማለ 11 ኖቬምበር ዲብ ፓክስታን እተ ወደው ህድግ ክምሰል ትበጸሐቱ ለትሸርሐ። ሰለስ ለደውለት ዲብ አፍጋኒስታን ገብእ ለሀላ ዛሂራት እርሃብ እግል ልትከረዕ ወሰዳይት እንሳንየት እግል ትግባእ ሐድ ቅድረተን ክምሰል ከድማመ ዲበ ወካይል ሕኩመት አፍጋኒስታን ለሐድረወ መናሰበታት አመረያ። ሩስያ፣ ኢራን፣ ካዛኪስታን፣ ኪርጊስታን፣ ታጃኪስታን፣ ቱርክሚኒስታን ወኡዝበኪስታን ለሻረከያቱ ዲብ ሐድረት ሓለት አፍጋኒስታን ለሀድጋ እጅትማዕ ዲብ ዮም 10 ኖቬምበር ህንድ ክምሰል ጌሳ ልትፈቀድ። እት አፍጋኒስታን 20 ሰነት ለነስአ መተታታይ ካርጅ ዲብ ሐልፈ ወርሕ ኦጎስት ክም አክተመ ምንማ ትሸረሐ። መሻክሉ ላኪን እብ ቀሊል ለበደ ክምሰል ኢመስል ለዓድ ምን ቅሩብ ለደሉ ጀሃት ሸርሖም። አርእስ ለአክባር እብ ድግማን። ዮም እባ ገብአ ፍሑሳት 26 መዋጥን ኮሮና ቫይረስ ከም ረክበዮም ተአከደ። ሐረስቶት ፍርያቶም አጊድ እግል ለአቱ ወለሕፍዞ ውዛረት ሐርስ ትትላኬ። ኤርትሪን ስካን ስቶክሆልም ወአድዋራ ሰዳይት ማል እግል ሊደው አንበተው። ርኢስ ፈረንሳ ማክሮን ምስል ሰለስ ደውለት መንጠቀት ሳሕል ህድግ ወዳ። ቅዋት ጀው ሩስያ ጥያረት ጀሳሰት ብሪጣንያ እንደ ከረው ክም በልሰዋ አትአመረው። ቻይና፣ ሩስያ ወአሜሪካ ሓለት አፍጋኒስታን እግል ለትሃድአ ሕበር። ሓይሳም መጣብለትና አኽባር እብ ዓመት ዲብላ ትማም ህሌና ምስል አዳረት ለህላ።